ܡܦܪ̈ܓܢܐ ܡܝܩܪ̈ܐ، ܟܠܝܐ ܥܡܘܟܘ ܒܡܘܕܥܢܘܬܐ ܕܝܬܐ ܚܪܣܬܐ ܕܐܕ ܥܨܪܝܐ ܓܘ ܦܪܣܝܢܐ ܠܐ لايف، حيث ܒܬܡܢ̈ܐ ܘܦܠܓ̈ܐ ܟܕ ܟܢܐ ܩܓܡ ܫܪܝܢܐ ܒܬܚܪܣܬܐ ܕܟܬܝܐ حيث. ܐܝ ܙܒܘܬܐ ܕܝܬܐ ܚܪܣܬܐ ܕܢ، ܐܝܢܐ ܩܕ ܡܦܬܟܪܝܢܐ ܒܐ ܝܘܡܢ̈ܝ، ܒܐ ܫܒܢܝ ܐܚܪ̈ܝܐ ܝܘܡܐ ܕܗܘܝ ܒܛܘܪ ܥܒܕܝܢ، ܒܫܪܢܟ، ܡܝ ܚܨܪܐ ܕܝ PKK ܘܡܕ ܝܐ ܡܝܕܐ direct ܝܣܬܐ ܥܠܦܘܬܐ ܕܝ PKK ܘܡܕ ܟܓܘܪܐ ܠܘܥܡܐ ܕܢ. ܒܣ ܓܡܝܕܝܢܐ ܐܘ ܫܝܘܠܢܐ ܡܝ perspective ܪܒܬܪ ܟܕ ܟܬܘܠܢ ܗܪܟܐ، ܐܝܢܐ ܩܕ ܟܘܐ interesse conflict، ܟܘܐ ܐ مصلحة ܕܝܕܢ ܟܕ ܥܡܐ، ܟܕ حركة ܐܡܬܢܝܐ ܕܝܕܢ، ܘܟܕ حركة ܐܡܬܢܝܬܐ ܕܟܘܪܡܢܓ ܟܠܩܢ ܒܚܕܘܕܐ ܡܢ ܟܘܐ. ܡܢ ܟܚܣܪ، ܡܢ ܟܡܒܠ ܐܘ ܙܘܪ ܕܘ ܚܪܢܐ، ܝܐ ܟܡܓܒܪ ܡܢ ܚܕ ܟܬܦܐ، ܐܘ ܫܝܘܠܢܐ ܓܕܪܫܝܢܐ ܠܗ ܒܕܝܬܠܝܪ، ܒܨܒܘܬܐ ܡܕܢܐ concrete ܓܡܚܬܝܢܐ، ܓܡܢܣܝܢܐ ܡܦܩܝܢܐ ܡܐ ܐܪܫܝܒܐ ܡܩܒܠܢܘܬܐ ܥܬܝܩܬܐ ܕܟܬܘܐ ܥܡܘ ܚܘܠܘ ܣܠܝܡܢ ܒܝܘܩܢ ܗܘܝ ܠܗ ܙܬܪ ܡܐ 60 ܐܫܢ̈ܐ، 50 ܐܫܢ̈ܐ ܒܘ ܘܚܬܐ ܘܐܝܢܐ ܩܕ ܣܡܐ ܐܝ ܡܩܒܠܢܘܬܐ ܥܡܗ، 55 ܐܫܢ̈ܐ ܣܡ ܠܗ ܟܬܘܐ ܠܗ دعوة ܕܡܘܝ ܕܢ ܐܪܥܘܬܐ ܕܦܐܫ ܗܘܐ ܠܢ ܡܝ ܝܡܐ، ܡܘ ܘܚܬ ܕܘ ܣܝܦܐ، ܘܬܫܬܐ ܥܢܝܐ ܥܓܝܩܐ ܒܝܢ ܠܐ ܟܘܪܡܢܓ، ܠܝ دولة، ܠܐ محكمة ܘܠܐ ܢܓܘܬ ܘܥܡ ܢܫ̈ܐ ܕܟܬܢܐ ܡܝ PKK ܣܬܐ، ܐܝ ܕܪܒܐ ܒܝ ܚܪܝܬܐ، ܐܘ ܚܘܠܘ ܣܠܝܡܢ ܠܐ ܩܕܪ ܡܛܐ ܠܕܘܟܬܐ، ܝܥܢܝ ܕܩܕܪ ܡܕܥܪ ܐܘ ܡܠܝܕܐ ܐܘ ܡܠܟܝܕܐ. ܐ ܫܝܘܠܢܝ ܐܘܟܐ ܒܪܘܝܚܘܬܐ ܥܡ ܙܥܪܘܬܐ ܘܥܡ ܡܕܢܐ concrete ܣܬܐ ܕܓܡܚܘܝܢܐ ܓܕܪܫܝܢܐ ܢܐ. ܐ ضيفܐ ܕܢ ܓܬܘܢ ܒܝ ܬܚܪܣܬܐ ܐܣܝܘ ܓܒܪܝܠ ܐܘܣܝ، ܓܬܘܐ ܥܡܝܢܐ، ܘܓܬܘܐ ܣܬܐ ܫܒܐ ܚܕܝܟܐ، ܕܟܬܠܗ، ܗܝ ܣܬܐ ܗܘܝ active، ܐܟܐ ܗܘܟܐ ܒܩܪܢܘܬܐ ܝܐ ܐܫܡܐ ܡܠܪܘܠ، ܕܟܬܘܐ ܠܗ sympathy ܠܝ حركة ܟܘܪܕܝܬܐ ܘܕܝܠܢܝܐ ܠܝ ܚܨܪܐ ܐܝ حركة ܐܡܬܢܝܬܐ ܕܟܘܪܡܢܓ ܒܐܘܪܘܦܐ، ܗܝ ܣܬܐ ܡܩܪܝ ܘܡܬܚܩܒܠܗ ܐܘ ܫܝܘܠܐ، ܓܬܘܢ ܥܡܝܢܐ ܒܝ ܬܚܪܣܬܐ ܕܐܕ ܥܨܪܝܐ ܓܘ ܦܪܣܝܢܐ ܠܐ. ܗܘܝܐ ܥܡܝܢܐ ܒܬܡܢ̈ܐ ܦܠܓ̈ܐ، ܐܘ ܚܕ ܕܘܒܥ ܬܘܐ ܠܗ ܫܝܘܠܐ ܡܘܥܕܐ ܕܡܫܝܠ، ܟܘܬܘ ܗܪܟܐ ܟܬܘܝܢܐ ܢܐ ܠܐ ضيفܐ ܕܢ. ܐܘ ܚܕ ܕܘܒܥ ܣܬܐ ܕܗܘܐ ܥܡܝܢܐ، ܕܡܫܝܠ ܐ ܫܝܘܠܐ ܕ live، ܐܪܢܝܐ ܕܟܘܬܘܐ، ܐܝܢܐ ܩܝܐ ܓܡܢܣܝܢܐ ܕܦܪܚܝܢܐ ܥܠܗ ܦܘܢܝܐ. ܒܣ ܓܘܢܝܐ ܓܬܘܐ ܐܝ ܬܚܪܣܬܐ ܥܠܘܟܐ، interesse conflict، ܐܝܢܐ ܩܕ ܐ مصلحة ܕܘ ܥܡܐ ܕܢ، حركة ܕܘ ܥܡܐ ܕܢ ܐܡܬܢܝܬܐ، ܐܝ ܕܪܒܐ، ܐܝܢܐ ܩܕ ܟܠܩܝܐ ܗܝܐ ܘܕܟܘܪܡܢܓ ܠܚܕܘܕܐ. ܐܝܟܐ ܟܠܩܝܐ ܒܕܘܟܬܐ، ܒܚܕܘܕܐ. ܘܐܚܢܐ، ܐܘ ܫܝܘܠܐ ܕܢ، ܐܝ ܙܒܘܬܐ ܕܢ ܟܕ ܥܡܐ، ܩܝܐ ܠܐ ܟܡܝܡܕܐ ܠܝ ܐܝܕܐ ܟܕ ܙܒܘܬܐ ܕܥܡܐ، ܐܠܐ ܟܡܚܙܝܐ ܣܗܡܐ ܢܥܝܡܐ ܡܐ ܕܝ ܙܒܘܬܐ ܕܟܘܪܡܢܓ. ܗܬܐ ܣܬܐ ܓܡܛܝܢܢ ܚܘ ܡܬܠܐ concrete ܐܝܒܐ. ܗܘܝܐ ܥܡܝܢܐ ܒܬܡܢ̈ܐ ܦܠܓ̈ܐ ܐܕ ܥܨܪܝܐ ܒܝ ܬܚܪܣܬܐ ܕܢ ܐܝ حيث، ܗܘܠ ܐܝܢܐ ܩܝܐ ܟܡܢܢ ܚܘ ܦܝܫܝܬܘ ܒܫܠܡܐ.